Tua le tuna ka suang uh a, hih signboard a mu khempeuh in ah, hih kipawlna, hih nasepna in a tawntungin khangto, khangto in a tina kong ap uh hi, Topa Pasian. Amen. ပြည်ထောင်စုသမ္မတမြန်မာနိုင်ငံတော်အစိုးရ၊ ပြည်ထဲရေးဝန်ကြီးဌာန၊ အသင်းအဖွဲ့များဖွဲ့စည်းခွင့်ပြုရေးနှင့် ကြီးကြပ်ရေးဗဟိုအဖွဲ့၊ အသင်းအဖွဲ့ဖွဲ့စည်းခွင့်လက်မှတ်၊ စစ်ကိုင်းတိုင်းဒေသကြီး၊ ပြည်နယ်၊ ကလေးမြို့နယ်၊ သက်ဦးသီတာရပ်ကွက်၊ ကျေးရွာအုပ်စု၊ နယ်မြေ ၄ လမ်း၊ အမှတ် 51 တွင် ဖွင့်လှစ်ထားရှိသော ဇိုမီးလူငယ်လူမှုကူညီရေးအသင်းအား အသင်းအဖွဲ့များဖွဲ့စည်းခြင်းဆိုင်ရာဥပဒေနှင့်အညီ ဖွဲ့စည်းခွင့်ပြုလိုက်သည်။ ဖော်ပြပါအသင်းအဖွဲ့၏ မှတ်ပုံတင်လက်မှတ်အမှတ်သည် 2172 ဖြစ်၍ 2018 ခုနှစ်၊ ဒီဇင်ဘာလ 31 ရက်နေ့အထိ အတည်ဖြစ်ပါသည်။ အသင်းအဖွဲ့သည် ဤမှတ်ပုံတင်လက်မှတ်ကျောဘက်တွင် ဖော်ပြထားသော စည်းကမ်းချက်များကို လိုက်နာရမည်။ A ming a yah, adwenzimu Ku Sa cina letmat kithuna, Tu Win Tuaiphet adwenzimu cina, ရက်စွဲ 2013 ခုနှစ်၊ ဒီဇင်ဘာလ 5 ရက် cina, hiah nungah zuih ding စည်းမျဉ်းစည်းကမ်း 11 om ina, tua teng tawh tuni-a kumpi hong pia ZYA pen kipawlna kumpi theihpih hi ci-a tiamat i piuhna i ngahna lai hih tungtawn inah tuni inah tayawan takin zah. Topa hong phan ni, vangliatna lamdang ci, Halleluiah, tukin zai ve, lamdang hong itna, ka bel suangpi tawh hong phan ning, na vangliatna lamdang ci. Ai le masa pen inah hih bang hun pha hong pia i Topa tungah lungdam ko hang in. Hih vai ding meeting ka tut ni unah chairman ken sem dingin hih munah president pa ding ding cih leh a thu kong hong hei inah kei a chairman hong hi zon in nang hong gen in cin. A tu zing ciang le lang nuam ing. Tua khit takteh hih vai tawh kisai tuni inah Zomi Youth Association a Mang lai-a gelh inah, a Kawl lai inah tua Zomi Lunge Lumu Kung Zi a tin ci inah. I minam a dingin dongtuakte huh ding banah mailam unah i gam hong kihon leh i sep ding tampi om ding, tua vision zong makaite nong nei in. Hong kiseh hi na, hong kiteel hi kei, hong kiseh hi na. Tua zong bel mailam ah, mai January kha sung inah teel hi ding khat tua gelhna khat nei ung. Hong za sang masa ni. Kei pen Mizo gam ah zong sangkah, Mizo lusei lakah kum 30 bang na om hi. Khatna i gam i lei puah nading inah ei tangthu thupi sak kei in len, Zomi a hau le a pilte mate. I am lai teng tuni inah ZYA i vekpi a inah ko a ci tuam ding zong a om lo inah ken tua ting, tua ciang zong i gambup ah cik hun ciangin mualsuah ding hiam cih pen kei ka thungetna hi. Tua ciangin ken hih ZYA ka panpih. Pasian a nungta kong biak uh Topa, nangma makaihna nuai-ah Zomite nong laptohnate hangin na min siangtho kong pahtawi uh hi. ကျွန်တော်နာမည်က ပါ ခမ်ဒိုဒါ ဖြစ်ပါတယ်။ ဒီကနေ့ စစ်ကိုင်းတိုင်းဒေသကြီး ကလေးမြို့နယ်မှာ ကျွန်တော်တို့ ဇိုမီးလူငယ်လူမှုကူညီရေးအသင်းကို အစိုးရနှင့် တရားဝင်မှတ်ပုံတင်ပြုတဲ့အတွက်ကြောင့် ဒီကနေ့မနက် 8 နာရီမှာ ZYA ရုံးမှာ လူထု 100 လောက်နဲ့ ဆိုင်းဘုတ်တင်ပွဲအခမ်းအနားကို ပြုလုပ်ကြောင်း ကျွန်တော် ပထမဆုံး တင်ပြလိုပါတယ်။ ဒီဇိုမီးလူမှုကူညီရေးအသင်းရဲ့ အဓိကလုပ်ဆောင်ချက်များမှာ ဆေးရုံမှာပဲဖြစ်ဖြစ် လမ်းမှာပဲဖြစ်ဖြစ် သွေးလှူတဲ့ ရောဂါသည်များကို ကျွန်တော်တို့ သွေးလှူပေးခဲ့ပါတယ်။ ပြီးတော့ အောက်ဆီဂျင်လိုတဲ့ လူနာတွေကိုလည်း ကျွန်တော်တို့ ရုံးကနေ အောက်ဆီဂျင်ကို ငှားပေးခဲ့ပါတယ်။ ပြီးတော့ အသုဘ မပို့နိုင်တဲ့ ဒုက္ခဆင်းရဲရောက်တဲ့ လူတွေကိုလည်း ကျွန်တော်တို့ကနေ ဒီဇိုမီးလူငယ် လူမှုကူညီရေးအသင်းရဲ့ အဓိကလုပ်ငန်းမှာတော့ ပရဟိတလုပ်ငန်း နာရေးလုပ်ငန်းပဲ ဖြစ်ပါတယ်။ အခုထိ ကျွန်တော်တို့ ဒီဇိုမီးလူငယ် လူမှုကူညီရေးအသင်းဟာ အစိုးရအနေလည်း ဘာမှထောက်ပံ့ကြေး မရပါဘူး။ နိုင်ငံခြားအနေလည်း ထောက်ပံ့ကြေး အကူအညီ မရခဲ့ပါဘူး။ ကိုယ့်အားကိုယ်ကိုး ကိုယ့်အိတ်ကိုယ်ကနေ စိုက်ထုတ်ပြီးတော့ ဒီလုပ်ငန်းကို လည်ပတ်ခဲ့တာ ဖြစ်ပါတယ်။ အခု ဇဝဲစတာ အခု 7 နှစ် 8 နှစ်လောက် ရှိပါပြီ။ ကျွန်တော် အဲ့ဒီ ဇိုမီးလူငယ် လူမှုကူညီရေးအသင်းမှာ ကျွန်တော်က စာရင်းရှင် ဖြစ်ပါတယ်။ ဒီ ကျွန်တော်တို့ ဇိုမီးလူငယ် လူမှုကူညီရေးအသင်းကို ဒီနှစ် ဒီဇင်ဘာလ 5 ရက်မှာ ကျွန်တော်တို့ မြန်မာနိုင်ငံ မြို့တော်နေပြည်တော်ကနေ ကျွန်တော်တို့ တရားဝင် မှတ်ပုံတင်လက်မှတ်ကို ရတဲ့အတွက်ကြောင့် ကျွန်တော်တို့ ဇိုမီးလူထု တစ်ရပ်လုံးအနေနဲ့ အထူးဝမ်းမြောက်ဂုဏ်ယူမိပါကြောင်း ကျွန်တော် ပြောလိုပါတယ်။ ဒီကနေ့ ဆိုင်းဘုတ်တင်ပွဲ အခမ်းအနားမှာလည်း လူထု 100 လောက်ကို လာပြီးတော့ စည်ကားသိုက်မြိုက်စွာ ဆိုင်းဘုတ်တင်ခွင့် အခမ်းအနားကို လုပ်ရတဲ့အတွက်ကြောင့်လည်း အထူးဂုဏ်ယူမိပါတယ်။